ကျွန်တော်ရေတရအားလုံးပြောပြနေတဲ့စကားတော့ကျွန်တော်အားလုံးလေးလေးနက်နက်ချစ်ပါတယ်။အဲ့တော့ခဏလေးကြားလို့ရှိရင်ဆရာကြီးပြည့်ရရမှတ်တယ်ရောချစ်တဲ့ပြည့်တဲ့တွေကပေးရတယ်မေးရလက်တွေကိုပါကျင်ညာပြီးတော့ဒီရလက်ပေါင်းကိုပြောပြပြီးတော့ဒီညာအတွက်ဝင်တာကိုကျင်ညာပြီးတော့ပါ။ဒီတော့ यार लोगों ने तीखे मांस ये ना मार कोई नहीं को मालूम है ना खाना ले साउंड बांध यार चीजों के बारे में चीजों के बारे में